มาลีตุลามันนายมาเป็นไงนะพี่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 นายมีวาระมาน่ารักเนี่ยเป็นไงนะมาเนี่ยเลยเชียร์ยาร์เราดับเราเยอะเลยคนนั้นเนี่ยเราเยอะเลยพี่ห้าเราเยอะละมาลีตุลามันนายมามาจุ๊บจุ๊บยาเลยจุ๊บยาเลยมาลูเล่นตัวนั้นอ่ะต้องก็เราเบียตัวนั้นไม่ตัวนั้นแต่แกน้ำพี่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 น้ำมีวาระมาน่ารักเปล่าแต่แกน้ำมาเนี่ยเลยใส่ใส่เปล่าเราโอ้โหลีแบบอะไรแต่ว่าแบบมุ่งเปล่ามุ่งมุ่งเปล่าโอ้ปัตมาใช่แต่เช่นว่ากูไม่อยากถ้าขอไปไอ้หลานเชนเนี่ยเจ้าตัวเรากูอาเต็มอย่างนะดีดีดีเท่าเราฮัลโหลกูยงจีเจ้าชีพี่เนี่ยช้าไหมสุดยอดมือพี่ตัวไม่ได้เหนียวไปละชูอ่างเหนียวไปชูอ่างเหนียวไปอ่ะเออเราจะเช่นเขาจะเราเนี่ยเลยขัดอยู่จะยันปนเลยวันเด็กก็เราเนี่ยปนนี่มันดูคือต้องโอเคเขาเดี๋ยวมันดูลงมันดูที่เขาจะเอาไปเรื่องอะไรมิวสิกวิดีโอจีอันเนี่ยอารมณ์มีบ่เชื่อว่ามิงกี้เดียวพิเศษด้วยจังมั้งลูกมิงกี้เดียวพิเศษเนี่ยยาวที่เช้ามาปงพอเลยนะอภิมาโรดีเชื่อแกงเขาจะมาเกาะไหมแต่ว่ามิวสิกวิดีโอเรามาจะยังออกมารูปวิดีโออ่ะจีไรด้านเนี่ยก็มาเล็กกันงอเนี่ยบอกยังไม่เบ้เบ้เงี้ยเลยด้วยพี่รออ่าอามาตะโกนรูปีอ่ะแล้วมีคุณน่ะไม่ก็อาจิมาเนี่ยดูเลยนะอาจิมาอาจิมาเพี้ยนเนี่ยครูอ่าทําไมเนี่ยอาจิมาเพี้ยนပြောရှင်น่ะมองลีดิจีနေလို့ရှင်မမတွေချစ်ပါလေမမတွေရရင်ချစ်တတ်ပါတယ်လို့မမတွေကသာယူပါဝါတစ်ခုလုံးအေဂျင့်သွားစီရမယ်အဲ့တော့မမဒီဘက်နဲ့ခင်းနေအဲ့လိုမျိုးဆိုတော့သူကတကားဆက်မိလို့တော့တကယ်လို့သူကနေနေတော့တကယ်လို့ဒီကိုဒီပဲစဉ်းစားမယ်ဆိုရင်မမတွေကိုခုနရှယ်ယူပြောသလိုစဉ်းစားမလားမမတွေစဉ်းစားပါငယ်တဲ့လူတွေကိုစဉ်းစားမလားဘယ်လိုစဉ်းစားမလဲသူအကုန်စဉ်းစားမှာဟောเส้นปี่บาได้จ้าเราโหลทุทุเราไม่ชื่อหรอกเอ๊ะบลูบอกอ่ะมั้ยไอ้โหลกูอ่ะไลฟ์ภิ้วบอกอ่ะรู้สิงกูไลฟ์ภิ้วด่าลงอ่ะบาลงอ่ะไอ้โหลกูก็ไปซ้อมมาอ่ะมั้ยไอ้โหลไปคันใช่ป่ะติอ่ะติอ่ะอ่าติอ่ะติดิมาชื่อหรอกไอ้โหลบอกอ๋อเออแล้วดันเนี่ยซนโนเลตพี่อ่ะอ๋อเฉยอ่ะบลูเมลุเมลุตูอิงอ่ะอุกุกุตาสุบิแล้วกูซาบิแล้วฉุยโจมาซะคือเลยเอ๊ะมาเบลุเบลุมาซาฉุยดิฉุยโจมาด้วยเหรออ่ามันนั้นเปียอุกุกุตาแล้วไม่เห็นปูเลยพี่อ่ะตูอ่ะยังชิเสียก่อนนะไอ้มาดูฮ่าแล้วไอ้ตรงนั้นมันนั้นเปียเนาะพ่นจองได้สิทธิ์เนี่ยจี้อ่ะวะเนาะอ๋อฮ่าจิกฉุยโจมาอกลงก็ช้อเนี่ยทะเลอ่อนเนาะแล้วช้ออกลงปัดช้อเนี่ยจ้ะได้เห็นมั้ยล่ะกองมาเลยแล้วตะกงวินอ่ะดิกองนี่ชิเสียเลยฮ่าแล้วสิงกอกเลยเนี่ยแล้วแม้ไอ้มามัดท้าไล่ตาไอ้มามัดท้าไล่ตาပြီးတော့အကုန်လုံးကသူတို့ကရန်ကြိုးစားပြီးတော့မောင်လေးကလည်းတကယ်တွေ့အပြင်မှာတွေ့တဲ့ခါမှာရန်ကြိုးစားတယ်ဥပ္ပိုလ်ကလည်းရန်ဝက်ခန့်ဖြစ်တယ်ဆိုတော့အရန်ကမှအလုပ်လုပ်ရတာအဆင်ပြေရဲ့ပြီးတော့ဘာဖြစ်ဖြစ်ပါကို့မောင်နှမတွေပေါ့တောက်တယောက်တယောက်တွဲခေါ်ရင်းနဲ့သွားတယ်ပေါ့ဒီလိုပဲပေါ့အဲ့လိုဟုတ်မြေလေးရောခြေလေးကိုဘယ်လိုတည်ထားမိလဲကို့တချင်းကနေစတည်တာလားဒါမှမဟုတ်လူကိုအရင်တည်တာတချင်းကစတည်တာကျွန်တော်တို့ဒီလိုအပြင်တွေပါသွားလို့ရှိရင်တငယ်ချင်းတွေဖွင့်ရတယ်အချစ်ကလိုက်လို့ပြရပြောတယ်ခဏခဏအဲအဲ့နေရာရောက်ရေဆိုကိုကဟိုက live show နေမိရာဆိုပြီးတော့အဲမိုင်းပူပူကချိန်ပြီးရောမိုင်းပူပူကချိန်ပြီးတော့အဲဟာတဲ့မချိန်တင်နေရမှာဆိုတော့မချယ်ရီတင်ဆိုရရှာကြည့်လိုက်တော့ချစ်ကအာအဲ့မိုင်းဆိုတည်ရဲ့လို့အဲဒါရိုက်ချင်တယ်ဆိုရလို့ရှာဖြစ်သွားတော့ဒါဆိုလူအရင်မမြင်ဘူးအရင်မမြင်ဘူးဒီဟုတ်ကဲ့ဟောအဲဒီလောက်ချုံးမယ်မသိပါဘူးဟိုမှာမိုးကြွေးနော်ချိန်မှာစဉ်းစားတော့အဲ့လောက်ချုံးမယ်မထင်ဘူးပေါ့အာဟုတ်ကဲ့နော်အဲ့ဒါကြီးကတော့အချောမှန်ထင်ပါတယ်ဟိုအတန်းကလည်းအရန်လှတော့ဟုတ်တရားအောင်ကဘလောက်ငယ်လဲတိတ်တက်တူဘယ်နှစ်နဲ့လဲ19ငယ်ပါတယ်3နှစ်လောက်ဟောတော့နည်းနည်းနည်းညာအတက်တွေမပြောကြည့်လေတော့ကြာဟိုအကြောင်းပါမယ်အဲ့တော့ဒါချယ်ရီပေါ်မှာရောဒီရတာဟိုတော့တေးဥဆောင်နေသွားဆိုတော့ဘောနော်ဘလို့ညီလဲချစ်တဖို့လဲတေးဥဆောင်လာအရန်မိုက်တော့တကယ်တမ်းပြောရရှင်မတ်ဟိုမတ်ချယ်ရီကဟိုအဆူတော်လိုက်တက်တက်နေရမို့တေးဆောင်တေးဥဆောင်လိုက်ပဲတကယ်ပြောတာလုံးဝရူရိုင်ဘာရအရန်မိုက်တယ်ဗျာသိရမလားအရန်အဆူဘက်လည်းမိုက်တယ်တေးဥဆောင်လည်းပဲမြန်တေးဥဆောင်လည်းမိုက်တယ်လုံးဝဟိုအဲဘယ်လိုပြောရမလဲရှက်နေရပါမရှိဘူးပေါ့ပုံဝင်နေနေမောင်းနေတာတာတာအဲ့လိုအဲ့လိုနောက်အဲ့ဟာချယ်ရီကဘယ်လိုကြောက်နေလဲဘလို့ကြောင့်လဲဆိုတော့တကူကနောက်တစ်ခုကကြတော့ဗောနော်ဒီဒါရိုက်တာဒီထူအောင်တို့ကလည်းဆရာတို့တငယ်ချင်းတွေပဲသူကလည်းကိုမောင်လေးလို့ဖြစ်နေတယ်အဲ့လိုတင်းတင်းနီးဗောနော်အရင်ဟန်ဆောင်နေကြမလို့ကိုဖြစ်စင်တာရောအဲ့လိုမျိုးနန်းဆိုလည်းတကယ်နန်းပလိုက်တာပဲအဲအဲ့လိုကိုဖြစ်စင်တာဟို
ဟိုတကယ်ပုံဖော်လို့ရပါလို့လက်လက်ပေါ့နော်တိတ်ပြီးတော့ချုပ်တိထားသိမ့်မရှိတော့အဆင်ပြေရပါဟာခုနပြောတဲ့ဒါတကယ်ချုပ်တိထားသိမ့်မရှိလို့ဆိုတော့တီဟအောင်ကတော့ကိုယ်လေးကမင်းလေးဖန်စီလဲများတယ်လေအဲ့တော့ဒီလိုမျိုးတအားရိုးတယ်တော့ဘာလို့ကြာနေလဲမင်းလေးဖန်တွေကအာရှူရီရထင်မှတ်တယ်ဟိုဒါကတော့ဘယ်လိုပြောမလဲတကယ်ချစ်တဲ့ဟိုပါวีลับเตียก็ดูน้าเลยไปมาว่าเตียก็တော့အလုတ်အလုတ်ပဲဟိုအဲ့လိုဆိုတော့လေအဲ့ဒါယုံကြည်ပါတယ်သူသူဖန်နေနေလေတချို့ဖန်နေကိုရင်းနှီးပါတယ်ဟုတ်ချားရောပိတ်တည်းတွေအတွက်ဟုတ်ကဲ့လူမြညာလောက်ချားမလို့ရှိရင်လည်းပျောက်စီလို့ရပါအောင်မရင်ပြောလိုက်ဟုတ်ကဲ့ပါလေချရီကတော့ဒီကြားထဲမှာပေါ့ဒီမှာလိုပဲခွန်မထွက်ခင်မှာမင်းခန့်နဲ့ပေါ့နော်မင်းခန့်နဲ့သချင်းလေးတစ်ပုတ်ထွက်မယ်ပြီးလို့ရှိရင်ဒီသချင်းထွက်မယ်ပေါ့ချရီသချင်းထွက်ပြီးရင်တော့ချရီကိုရိုင်းရေးထားတဲ့သချင်းလေးလည်းထွက်လာဖို့ရှိပါတယ်ပြီးတော့အခွေလေးလည်းချယ်ရီစူးစမ်းပြီးတော့လုပ်နေပါတယ်ပေါ့ဆက်ပြီးတော့အများကြီးလုပ်အောင်ပေါ့ဟုတ်ကဲ့ကျွန်တော်တို့ဒီ online ဂျော်ညာလေးပေါ့အဲ့အရာလေးပဲလုပ်ဖြစ်နေတယ်ပေါ့အဲ့အရာလေးပဲရှိသေးတယ်နောက်ဒီ virus ကာရာကြီးပြီးသွားလို့ရှိရင်တော့ဒီအလုပ်တွေပြန်လုပ်ဟုတ်ကဲ့ဟုတ်ကဲ့ကျေးဇူးတင်ပါတယ်ဟုတ်ကဲ့ကျေးဇူးအများကြီးတင်ပါဟုတ်ကဲ့ပါကျေးဇူးပါ